ສະບາຍດີຈ້າພີ່ນ້ອງ ສະຫວັດດີ ສະບາຍດີເດີ ສະບາຍດີສູ່ຜູ້ສູ່ຄົນຄັບ ສະຫວັດດີວັນສິ້ນປີ ວັນສຸດທ້າຍຂອງປີລະພີ່ນ້ອງເອີຍ. ແປັບດຽວປີໜຶ່ງ ຍັງບໍ່ມີຫຍັງດີຂຶ້ນເລີຍ. ສິ້ນປີແລ້ວກໍຂໍອວຍພອນໃຫ້ທຸກໆຄົນ ສິ່ງໃດບໍ່ດີກໍໜີໄປກັບປີເກົ່າເດີພີ່ນ້ອງເອີຍ. ປີໃໝ່ພໍ້ແຕ່ສິ່ງໃໝ່ໆ ເງິນທອງໄຫຼມາ ທຸລະກິດຮຸ່ງເຮືອງ ທຸລະກິດຮຸ່ງເຮືອງ. ຂໍໃຫ້ມີເງິນມີທອງໃຊ້ສູ່ຄົນເດີພີ່ນ້ອງ ຢູ່ໃສກໍໄດ້. ບໍ່ມີຫຍັງຫຼາຍ ຊິມານັ່ງເວົ້າອວຍພອນປີໃໝ່ນີ້ແຫຼະ. ຢູ່ບ້ານກໍຄືເຫັນແຫຼະພີ່ນ້ອງ ບາງສິ່ງບາງຢ່າງມັນກໍ ຊິຖ່າຍແຕ່ຮອບບ້ານ ຈັກຊິຖ່າຍຫຍັງ. ຄັນທ່ຽວໄປຫາໝູ່ກະ ບາງທີກະຄຸ້ມຢູ່ ໃຊ້ກຳໄລນິດໆເນາະ ໄປຖ່າຍຄລິບ ມັນຫຼາຍຄົນຖ່າຍ ບາງທີກໍໄດ້ຄິດໄປ ມັນກໍຢາກປາຊິຕາຍແລ້ວພີ່ນ້ອງ ແບບວ່າ ຍອດວິວເຮົາພັດໜ້ອຍກວ່າໝູ່ຫັ້ນນະ ຄ່ານ້ຳມັນຄ່າຫຍັງໄປອີກ. ບ້ານເຮົາດຽວນີ້ນະ ຂອງມັນແພງພີ່ນ້ອງເອີຍ ເຕີມນ້ຳມັນກໍລິດລະ 50 ບາດແລ້ວ ອອກແຕ່ເຮືອນນັ້ນ ຊື້ຂອງເຂົ້າເຮືອນອີກ ອັນນັ້ນອັນນີ້ເພອີກ. ເດືອນໜຶ່ງແທບຊິບໍ່ໄດ້ອັນນີ້ແລ້ວ ຊື້ແຕ່ຂອງທີ່ເຮັດກັບເວລານັ້ນ ສ້ອມນັ້ນສ້ອມນີ້ເພ ແລ້ວກໍເຈົ້າຂອງກໍປະຢັດກິນເອົາ. ປີໃໝ່ເຈີແຕ່ສິ່ງໃໝ່ໆນະຈ້າ ແລະພິເສດຂໍອວຍພອນໃຫ້ຄຸນແມ່ຄຸນພໍ່ເດີຈ້າ ຄົນທີ່ຄອຍຫ່ວງໃຍ ແລ້ວກໍຄອຍດູແລພາລະ. ຂໍໃຫ້ສຸຂະພາບແຂງແຮງ ສຸຂະພາບແຂງແຮງ ບໍ່ເຈັບບໍ່ຈົນເນາະ ຢູ່ເປັນຮົ່ມໂພຮົ່ມໄຊໃຫ້ລູກເດີ. ແລ້ວເຂົາເຈົ້າຈັດງານປີໃໝ່ແຊບບໍ່ຈັກ? ສ່ວນພັນລາກຈັ່ງຊີ້ແຫຼະ. ມີໝູ່ນະ ມີໝູ່ ແຕ່ກໍມີແຕ່ພວກທັງພຸ້ນແຫຼະ ທັງບ້ານເຈດສີ ທັງໄອ້ສີອຳມາລາ ຄວາມໄກກໍປະມານ 20 ກວ່າກິໂລພີ່ນ້ອງ ທາງກໍບໍ່ດີ. ໝູ່ໃນບ້ານນີ້ບໍ່ມີ. ໝູ່ຜູ້ຍິງກັບອັນນີ້ ເພາະວ່ານາງນະໄປໃຫຍ່ຢູ່ກຸງເທບ ໄປກຸງເທບແຕ່ອາຍຸ 15 14 15 ແລ້ວໄປເຮັດງານ ມາບ້ານກໍເຕັມທີ່ກໍມາຊ່ວງປີນະ ເປັນບຸນໄອ້ ມາແຄ່ສາມມື້ຫັ້ນນະ ກໍບໍ່ຄ່ອຍໄດ້ລຶ້ງຜູ້ໃດ ຈົນໂຄວິດເຂົ້າມາເລີຍກັບມາ. ຂະໜາດແຄ່ພາສາລາວຍັງຕົກ ແຕ່ພາສາໄທບໍ່ຕົກ. ໄມ່ມີຂອງຂວັນປີໃໝ່ ແລ້ວກໍໄມ່ມີ ອະໄລນະ ໄມ່ມີການກິນລ້ຽງຄ່ະ. ບາງຄອບຄົວອາດຊິກິນລ້ຽງ ບາງກຸ່ມເຂົາເຈົ້າເອີ້ນ ຈັດງານເຄົາດາວ. ຄົນລາວກໍຢູ່ຈັ່ງຊີ້ແຫຼະ ເພາະວ່າເຮັດຫຍັງແຕ່ລະຢ່າງມັນໃຊ້ງົບຫຼາຍພີ່ນ້ອງ. ເຮົາແບບ ພໍຊິກິນຍັງຊິບໍ່ລອດຢູ່. ພໍລາຍໄດ້ດ້ວຍພວກບໍ່ໄດ້ໄດ້ ມັນມີທຸລະກິດເຮັດຫັ້ນນະ. ຄັນຊິເຮັດທຸລະກິດກໍບໍ່ມີທຶນ. ໃນຫົວສະໝອງນີ້ມີຫຼາຍຢ່າງຢາກເຮັດຢູ່ຈ້າ ແຕ່ກໍຢາກໄປກຸງເທບ ເພາະຢາກໄປ. ແມ່ນຢູ່ວ່າມີແມ່ຂໍຊ່ວຍເຫຼືອ ກໍບາງທີກໍຊິຂໍແຕ່ເງິນພໍ່ເງິນແມ່ຫຼາຍ ມັນກໍບໍ່ຄື ເຮົາກໍໃຫຍ່ແລ້ວ. ລົງເທບຈັກປີເນາະ ຫາເງິນມາລົງທຶນ ຫຼືວ່າຊິເອົານາໄປຈຳ ໄປເຂົ້າທະນາຄານບໍ່? ຄັນບໍ່ມີເງິນກ້ອນກໍເຮັດຫຍັງບໍ່ໄດ້ອີ່ຫຼີພີ່ນ້ອງ. ມັນທຶນ ມັນກໍຕ້ອງມີທຶນລົງກ່ອນແດ່ ແລ້ວກໍມີທຶນສຳລອງ. ຕ້ອງແຍກເປັນສ່ວນ ເງິນສຳລອງຕ່າງຫາກ ເງິນໃຊ້ ແລ້ວກໍເງິນລົງທຶນ. ແຕ່ຕອນນີ້ເຮົາບໍ່ມີ ມັນກໍພໍແຕ່ແບບ ຄືສົມມຸດວ່າເຮົາຂາຍຂອງຈັ່ງຊີ້ ເຮົາພໍແຕ່ລົງທຶນພໍດີ ແລ້ວກໍຊື້ຂອງມາ ຊື້ຂອງມາພໍດີ ເງິນບັດໃຊ້ຊຸມື້ເນາະ ເຮົາໄປຊື້ຂອງມາລົງເປັນກ້ອນ ມັນໄປບໍ່ລອດ. ຄ່ຳແລ້ວກໍຍ່າງຊົມທຳມະຊາດ ມາເດີກິນແອັບເປິ້ນ. ມີຄວາມຄິດວ່າຊິປະກາດຫາທີມງານຈັກສອງຄົນສາມຄົນຢູ່ ມາສ້າງຄອນເທັນ ເຈົ້າກໍໄດ້ໄປຈັກ. ເພາະວ່າ ແຕ່ວ່າກັບພວກ FC ເຂົາ ທີມງານທີ່ມີຢູ່ແລ້ວ ກໍແມ່ນແບບວ່າ ຜູ້ໃດກໍມີຊ່ອງຫັ້ນນະ ຜູ້ໃດກໍຢາກຖ່າຍຂອງເຈົ້າຂອງ ຫາໝູ່ມາເຮັດຄອນເທັນ ໄອ້ ມື້ໆພາກັນຊ່ອຍເຮັດ ເຮັດ ແລ້ວກໍເຮັດຄອນເທັນລົງໄອ້ເຟສບຸກຫັ້ນນະ. ຜູ້ດຽວມັນບໍ່ພໍຈະໄດ້ເຮັດຫຍັງອອກມາພີ່ນ້ອງ ມັນຖ່າຍມາມັນກໍບໍ່ເປັນຕາເບິ່ງອີ່ຫຼີໃດ໋ ສົມກັບ FC ບໍ່ເບິ່ງເລີຍ. ຄັນວ່າຖ້າເຮັດວຽກກໍຕັ້ງກ້ອງແລ້ວກໍຖ່າຍ ຕັ້ງກ້ອງແລ້ວກໍຖ່າຍ ມັນກໍເລີຍແບບມັນບໍ່ຄືມີຄົນຈັບກ້ອງແລ້ວເວົ້າຈັ່ງຊີ້ນະ. ຄ່ຳມາແລ້ວກໍງຽບ ພີ່ນ້ອງຈ໋າ ຊິເລົ່າໃຫ້ຟັງ ສະຟືດຮ້າຍເຈົ້າຂອງ. ຄັນມື້ໃດຖືກອາລົມແບບວ່າ ໄອ້ຕຶບມາວ່າເຫງົາ ອັນວ່າງເວງວ່າ ວ່າງເປົ່າ ກະນັ່ງນ້ຳຕາໄຫຼຜູ້ດຽວກໍມີໄດ໋. ເພາະວ່າມັນຄ່ຳມາແລ້ວມັນງຽບ ງຽບ ງຽບອີ່ຫຼີ ໂອ້ ໂລ່ງເບິດ ແຕ່ວ່າທຳມະຊາດສວຍ. ແຮ່ງບໍ່ມີເງິນນີ້ແຮ່ງທໍ້ແຫຼະ. ດຽວນີ້ບ້ານເມືອງມີແຕ່ຄ່າໃຊ້ຈ່າຍ ໂອ້ ເກັບເງິນເຮັດບຸນ. ຢາກເສຍຕົວສ້າງຕາຍ ຄຳເວົ້າກໍບໍ່ຫຼາຍ ຈະມີຄຳຊິ ແຕ່ກ່ອນເປັນຄົນເວົ້າພາກນີ້ ດຽວນີ້ເວົ້າບໍ່ຄ່ອຍເກັ່ງ ຈັກແນວໃດ ບອກບໍ່ຖືກຄືກັນ. ຈັ່ງໃດກໍປີໃໝ່ແລ້ວເດີພີ່ນ້ອງ ວັນສຸດທ້າຍຂອງປີແລ້ວ ບໍ່ມີຫຍັງ ພໍ່ຫຼ້າກໍໄດ້ ມີແຕ່ມາອວຍພອນໃຫ້ FC ທຸກຄົນທີ່ຍັງຮັກພໍ່ຫຼ້າເນາະ ຍັງຫ່ວງພໍ່ຫຼ້າ ກະຂໍໃຫ້ທຸກຄົນສຸຂະພາບແຂງແຮງເນາະ ສິ່ງບໍ່ດີກໍໜີໄປກັບປີເກົ່າ ປີໃໝ່ກໍເຈີສິ່ງໃໝ່ໆນະຄະພີ່ນ້ອງ ເຈີແຕ່ງານ ງານກະລຸ້ງ ທຸລະກິດກະລຸ້ງ ເງິນໄຫຼມາ ທອງໄຫຼມາ ບໍ່ເຈັບບໍ່ຈົນ ແລ້ວກະຂໍອວຍພອນໃຫ້ແມ່ກັບພໍ່ສຸຂະພາບແຂງແຮງ ປີໜ້າເພິ່ນກໍອາດຈະໄດ້ມາຫາແລ້ວແຫຼະ ສຸຂະພາບແຂງແຮງ ຂອບຄຸນທຸກຢ່າງ ຂອບໃຈທຸກຢ່າງ. ຍັງບໍ່ມີເງິນກິນກໍພໍໄດ້ຂໍແມ່ ຂອບໃຈທຸກຢ່າງ ທຸກໆຢ່າງ ຄຳວ່າຮັກກໍຮັກ ຮັກສຸດໃຈ ເພາະວ່າແຕ່ນ້ອຍແມ່ກໍຕາຍປະແຕ່ນ້ອຍເນາະ ຫາກໍມາໄດ້ແມ່ຊີ້ ຄອຍໃຫ້ກຳລັງໃຈ ຄອຍອີ່ຫຍັງ ຮັກສຸດໃຈ ແຕ່ວ່າພໍ່ຫຼ້າເປັນຄົນທີ່ແບບວ່າ ເວົ້າບໍ່ເກັ່ງ ເວລາໂທຫາແມ່ກໍເວົ້າບໍ່ເກັ່ງ ເວົ້າບໍ່ເປັນ ເວົ້າແບບ ຢາກເປັນອາຍໆ ເຮົາບໍ່ເຄີຍວ່າ ສຳຜັດຄວາມອົບອຸ່ນຈາກແມ່ແຕ່ຍັງນ້ອຍຫັ້ນນະ. ຕອນອີ່ພໍ່ຢູ່ນີ້ ແມ່ຕາຍກ່ອນເນາະ ພໍ່ຢູ່ແລ້ວເຂົາຍັງໄປກຸງເທບນີ້ ບໍ່ຄ່ອຍ ບໍ່ໂທຫາ ບໍ່ຄ່ອຍໄດ້ກ້າໂທຫາພໍ່ ພໍ່ກໍຂີ້ອາຍຄືກັນ ຄັນໂທຫາກໍ ອີ່ຫຍັງນາງ ຝາກເງິນມາບໍ່? ສ່ຳນີ້ແຫຼະ ລາວບໍ່ເວົ້າເປັນເລື່ອງເປັນລາວເດ້ ລາວອາຍ ຂ້ອຍກໍອາຍຄືກັນແຫຼະ ເວລາໂອນເງິນກໍຊອບເພິ່ນຫາເອີຍ ໂອນຜ່ານ ໂທຫາເອື້ອຍ ເວົ້າກັບເອື້ອຍ ໂອນຜ່ານເອື້ອຍນີ້ ຜ່ານນີ້ ບາງທີກໍເອົາໃຫ້ ເພາະວ່າໂອນກໍໃຫ້ເປັນເດືອນນະ ເດືອນລະ 5,000 5,000 ຊີ້ນະ. ຈົນໄອ້ນີ້ ຈົນເພິ່ນຮູ້ສຶກວ່າລູກນະບໍ່ເຄີຍໂອນເງິນໃຫ້ ເຮົາກໍບໍ່ຮູ້ວ່າ ອັນນັ້ນໄປເວົ້າຫຍັງແດ່ເນາະ ບໍ່ບອກຊັດເຈນຫັ້ນເດ້ ເພາະວ່າບາງທີຜູ້ເຖົ້າເພິ່ນກໍຫຼົງ ແຕ່ຕອນເພິ່ນເສຍ ເງິນຈັດງານສົບເປັນເງິນພໍ່ຫຼ້າເບິດ ຜູ້ອື່ນເຂົາບໍ່ມີເນາະ. ບາງຄົນເວົ້າບໍ່ເກັ່ງພີ່ນ້ອງເອີຍ ບາງຄົນຈັ່ງຊີ້ແຫຼະ ນິ່ງໆ ສຳລັບເປັນກະເທີຍກໍເປັນກະເທີຍນິ່ງໆ ພໍ່ຫຼ້ານະບໍ່ແວດວັດຄືຜູ້ອື່ນດອກ ເພາະວ່າແບບວ່າບໍ່ກ້າ ບໍ່ກ້າຄືໜຶ່ງ ຄືກັນຊິແບບວ່າ ເຫັນຜູ້ບົງຜູ້ບ່າວຂີ່ລົດຜ່ານອີ່ຫຍັງນີ້ນະ ກໍໃສ່ແຊວວ່າຜູ້ບ່າວ ຫຼືວ່າຍ່າງໄປບຸນ ໄປຫຼິ້ນບຸນ ແລ້ວເຫັນຜູ້ບ່າວຢູ່ຂ້າງໆໂຕະ ແລ້ວຫຍອກໄປຊວນຫຍອກ ພໍ່ຫຼ້າບໍ່ໄດ້ ນອກຈາກເຂົາຊິມາທັກກ່ອນ ເພາະອີ່ຫຍັງຮູ້ບໍ່? ພໍ່ຫຼ້າບໍ່ມັກຄົນທີ່ແບບວ່າ ໜຶ່ງຢູ່ລາວເຮົາມັນຢາກ ເຂົາເຈົ້າຍັງຢາກໄອ້ອັນນີ້ຢູ່ຫັ້ນນະ ອະຄະຕິຫັ້ນນະ ເວລາເຫັນເຮົາແລ້ວແບບມັກເວົ້າລໍ້ນະ ພໍ່ຫຼ້າກໍບໍ່ມັກປານໃດ ເພາະວ່າເຮົາຢູ່ໃນຈຸດຂອງເຮົາແລ້ວເດ້ ເຮົາບໍ່ຄ່ອຍຢາກຫຍຸ້ງກັບໃຜແລ້ວ ເພາະວ່າຂະໜາດເວລາໄປງານວົງດົນຕີໄດ້ຍ່າງກົ້ມໜ້າ ຍ່າງງານໝໍລຳນີ້ ຍ່າງເຂົ້າໄປໃນງານ ແລ້ວໄປນັ່ງແຕ່ເຮົາກິນແຕ່ເຮົາຫັ້ນນະ ແຕ່ກໍຍັງມີຄົນເຮັດແບບວ່າ ເຮັດສະດິດສະດິດແບບ ໂອ້ ກະເທີຍຊິຢ້ານ ແລ້ວກໍເວົ້າລໍ້ກັນຄືມື້ກ່ອນນະ. ບໍ່ແມ່ນເຮົາວ່າເຮົາດີດອກພີ່ນ້ອງ ຊິເລົ່າໃຫ້ຟັງ ມື້ໄປບຸນບ້ານບ່າວເອື້ອນ ອອກຈາກເຮືອນບ່າວເອື້ອນ ແລ້ວໄປເຮືອນນ້ອງສາວເນາະ ໝູ່ນ້ອງສາວກໍນັ່ງກິນເຕັມຢູ່ ພໍ່ຫຼ້າກໍຍ່າງເຂົ້າໄປ ເຮົາກໍຍ່າງໄປແລ້ວ ເຂົາເຈົ້າກໍລໍ້ກັນວ່າ ໂອ້ຍ ແລ້ວຜູ້ສາວແມ່ມຶງນະ ຜູ້ສາວເອົາແມ່ ໂອ້ຍ ແມ່ນກໍຊິຢາກໄດ້ຂອງແປກ ໂອ້ຍ ເອົາໂລດມຶງນະ ໃຫ້ມຶງແຫຼະ ຊີ້ ໂອ້ຍ ບໍ່ວ່າເດີ ບໍ່ໄດ້ຄື ເຫັນຄືເຈົ້າຂອງລະດູດີອີ່ຫຼີ ອັນຫຼໍ່ລະເວົ້າໃຫ້ເຮົາແຫຼະ ພໍ່ຫຼ້າກໍເລີຍກະ ແຕ່ພໍ່ຫຼ້າບໍ່ຮ້າຍບໍ່ຫຍັງເດ້ ເປັນຄົນໃຫ້ກຽດຄົນ ພໍ່ຫຼ້າກໍ ນ້ອງລະວ່າ ນັ່ງເອື້ອຍເຂົ້ານີ້ ກໍເລີຍວ່າ ໂອ້ຍ ປວດຫົວຢາກນອນ ກໍເລີຍເຂົ້າໄປນອນປະມານຊົ່ວໂມງໜຶ່ງ ແລ້ວກໍອອກມາ ແລ້ວກໍໄປນັ່ງຫຼິ້ນນຳເອື້ອຍຈັກໜ້ອຍ ແລ້ວກໍເລີຍກັບບ້ານມາ. ທຸກຄົນຈະບໍ່ມັກຄົນມາເວົ້າລໍ້ຫຼິ້ນເຮົານະ ເພາະວ່າຮູ້ຢູ່ວ່າເຮົາເປັນແນວນີ້ ແຕ່ວ່າເຮົາບໍ່ໄປຫຍຸ້ງຫັ້ນນະ ເຮົາບໍ່ໄດ້ໄປຫຍຸ້ງ ເຮົາຢູ່ໃນສ່ວນຂອງເຮົາ ກໍບໍ່ໜ້າຊິເອົາເຮົາໄປເວົ້າໄປລໍ້ຫຼິ້ນຈັ່ງຊີ້ນະ ບໍ່ມັກ ບໍ່ມັກອີ່ຫຼີເລີຍແຫຼະ ບໍ່ມັກສຸດໃຈເລີຍແຫຼະ. ເພາະວ່າສັງເກດພໍ່ຫຼ້າ ເຫັນພໍ່ຫຼ້າໄປອັນຫຍັງບໍ່ ພໍ່ຫຼ້າຊິບໍ່ອັນນີ້ໃດ໋ ຊິຫຼີກລ່ຽງຂະໜາດຍ່າງ ອັນນີ້ ໃນງານບາງທີກໍຍັງແບບລະວັງເຈົ້າຂອງ ແບບວ່າບໍ່ຢາກໄດ້ຍິນຄຳດູຖູກຫັ້ນນະ ແບບວ່າພະຍາຍາມຫຼີກລ່ຽງ ບໍ່ແມ່ນວ່າເຊັ່ນ ເພາະວ່າແຫຼະ ຢ້ານໄດ້ຍິນຄຳເຂົາວ່າ ໂອ້ຍ ຊີ້ໆ ຫັ້ນນະ. ບາງຄົນເນາະ ເຄີຍເຫັນເຮົາກໍແບບວ່າ ຈັ່ງຊີ້ນະ ບາງທີມັນກໍເສຍຄວາມຮູ້ສຶກ. ເຂົາຈະໃຫ້ໄປຫຍອກໄປຈີບໃຜຈັ່ງພໍດອກ. ຄັນເຂົ້າງານສັງຄົມຜູ້ໃຫຍ່ກໍບາງທີກໍເຮົາບໍ່ຮູ້ວ່າໃຜຄິດແນວໃດແນວໃດເດ້. ບາງຄົນເຂົາກໍບູລີເຮົາ ແນມແຕ່ຫົວຈົນຕີນ ເວົ້າໃສ່ ເພາະວ່າຫຼ້າບໍ່ມີເງິນພະນະຈົນ. ສັງເກດວ່າເຄີຍເຫັນຂ້ອຍໃສ່ທອງໃສ່ແທ່ງໃສ່ຫຍັງໃສ່ນີ້ຢູ່ບໍ່? ເກີບກໍໃສ່ເກີບທຳມະດາ ເສື້ອຜ້າທຳມະດາ ມີແຕ່ຊຸດເກົ່າແຕ່ສະໄໝເຮັດງານເລີຍງາມແດ່. ລົດຫຼາຍເດີມື້ນີ້ ເຂົາເຈົ້າຈັດງານ. ອອກແຕ່ເຮືອນ ຄ່າໃຊ້ຈ່າຍກໍຫຼາຍພີ່ນ້ອງເອີຍ. ຊ່ວງນົກຫຼາຍອີ່ຫຼີຊ່ວງນີ້ ເບິ່ງນະກວ່າ ປ້າ ມີຫຍັງຫຼາຍພີ່ນ້ອງເອີຍ ມາອວຍພອນວັນເກີດປີໃໝ່ ຂໍໃຫ້ທຸກຄົນເຈີສິ່ງດີໆ ພະລາກໍຂໍໃຫ້ເຈີສິ່ງດີໆຄືກັນ. ກຳລັງຄິດຢູ່ເຮັດຫຍັງ ແຕ່ມີນ້ອງສາວຜູ້ໜຶ່ງຮູ້ຈັກກັນມາດົນແລ້ວ ເພິ່ນກໍເປັນຄົນມີເງິນ ເພິ່ນເປີດຮ້ານຄ້າ ເພິ່ນວ່າບໍ່ແນ່ ເພິ່ນໃຫ້ໄປດູແລໃຫ້ອີ່ຫຍັງຊີ້ນະ. ຄັນໃຫ້ຢາກເຮັດຫຍັງທີ່ສຸດນະ ຄືຢາກຂາຍຂອງອອນລາຍ ຢາກສ້າງແບຣນເປັນເຈົ້າຂອງ ຍາມມີງານບຸນກໍໄປຕັ້ງບູດຈັ່ງຊີ້ນະ. ຄຳປະລາຈັດງານປີໃໝ່ບໍ່ເນາະ? ຄືບໍ່ເຫັນວ່າແນວໃດ ຄືບໍ່ເຫັນບອກ. ແຊບ ມັກກິນຜົນລະໄມ້ ຊິໃຫ້ອ້ວນໄດ້ຈັ່ງໃດ ມັກກິນຜັກ. ບໍ່ເວົ້າຫຼາຍຢ່າຫ່າງເດີພີ່ນ້ອງເອີຍ ຝາກບັນຍາກາດໄວ້ສ່ຳນີ້ຈ້າ. ມື້ນີ້ກໍບໍ່ມີຫຍັງຫຼາຍຄ່ະ ຢູ່ບ້ານແລ້ວກໍຝາກອວຍພອນວັນເກີດ ເວົ້າຜິດ ອວຍພອນປີໃໝ່ໃຫ້ທຸກຄົນມີແຕ່ຄວາມສຸກ ຄືວ່າຫັ້ນແຫຼະເນາະ. ບໍ່ມີຫຍັງຫຼາຍ ຈັກຊິວ່າຈັ່ງໃດ ຢູ່ເຮືອນກໍຖ່າຍແຕ່ວິວຊ້ຳຊາກ ກໍ FC ເພິ່ນກໍ ໂອ້ ຈັກເຮັດຫຍັງ ບໍ່ມີໄປເບິ່ງ ຖ່າຍແຕ່ວິວ ຖ່າຍແຕ່ອີ່ຫຍັງໃນເຮືອນເຈົ້າຂອງ ຢາກອວດຈັ່ງຊັ້ນຈັ່ງຊີ້. ຈັກໃຜຊິຢາກອວດພີ່ນ້ອງເອີຍ ກໍສ່ຳຖ່າຍ ບໍ່ມີແນວຖ່າຍ ກໍຖ່າຍຮອບເຮືອນນັ້ນແຫຼະ ຜູ້ໃດກໍຖ່າຍຮອບເຮືອນຄືກັນແຫຼະ ທໍ່ແຕ່ພະລາກໍຖ່າຍຜູ້ດຽວ ມັນລະບໍ່ເປັນຕາເບິ່ງຫັ້ນນະ. ຄັນເລີກວ່າຫາປາ ປາກໍຍັງບໍ່ຂຶ້ນຢູ່. ໂອເຄຄ່ະ ບາຍບາຍຄ່ະພີ່ນ້ອງຈ້າ. ປີເກົ່າກໍຜ່ານໄປແລ້ວ ສິ່ງໃດທີ່ພອນລາເວົ້າບໍ່ດີເນາະ ອອກໄປໃນຄລິບ ເວົ້າໃສ່ໄປນຳຜູ້ນີ້ກໍໄດ້ກໍຊ່າງ ຂໍໃຫ້ມັນຈົບໄປກັບປີເກົ່າເນາະ. ປີໃໝ່ນີ້ຂໍໃຫ້ມັນຄົນຢ່າງນີ້ແຫຼະ ແລ້ວກໍຊິບໍ່ຂໍ ບໍ່ເວົ້າ. ໂອເຄ ບາຍບາຍພີ່ນ້ອງ.